ଦୃଶ୍ୟ ହେଉଛି ପାଟଣାଗଡ଼ ବ୍ଲକ ଅନ୍ତର୍ଗତ ତିମିଆ ପଞ୍ଚାୟତର। ପଞ୍ଚାୟତର ବଗବାହାଳି ଗାଁରେ ରହୁଛନ୍ତି ପାଖାପାଖି 500 ପରିବାର। ଗାଁର ଥିବା ଚାରୋଟି ନଳକୂପରୁ ତିନିଟି ଅଚଳ ଯୋଗୁଁ ଏକାଧିକ ଲୋକ ନଦୀରେ ଚୁଆ ଖୋଳି ପାଣି ସଂଗ୍ରହ କରିଥାନ୍ତି। ସକାଳୁ ପାଣି ଆଣିବା ପାଇଁ ମହିଳାମାନେ ଗାଁରୁ 2 କିଲୋମିଟର ଦୂରରେ ଥିବା ସୁକତେଲ ନଦୀକୁ ଯାଇ ସେଠାରେ ବାଲି କାଢ଼ି ପାଣି ସଂଗ୍ରହ କରିଥାନ୍ତି। ପାଣି ଝରିବା ପରେ ପାଣି ମିଳିଥାଏ। ସେଥିପାଇଁ ଘଣ୍ଟା ଘଣ୍ଟା ଧରି ଅପେକ୍ଷା କରିଥାନ୍ତି ଗାଁର ମହିଳା। ଲୋକଙ୍କ ଆଶା, ନୂଆ ସରପଞ୍ଚ ହେଲେ ଗାଁର ସମସ୍ୟାର ସମାଧାନ ହେବ। ହେଲେ ସବୁ ଗାଁକୁ ପାଣି ଯୋଗାଇ ଦିଆଯାଇଥିବା ବେଳେ ବଗବାହାଳି ଗାଁର ଏଭଳି ଅବସ୍ଥା। ଲୋକଙ୍କ ଅଭିଯୋଗ, ସରପଞ୍ଚଙ୍କୁ ଭୋଟ ନ ଦେଇଥିବାରୁ ସେମାନଙ୍କୁ ପାଣିରୁ ବଞ୍ଚିତ କରାଯାଇଛି। ପାନିର୍ ବହୁତ ଅସୁବିଧା ହଉଛେ, ସେଥିର୍ ଲାଗି ଆମେ ସମସ୍ତଙ୍କୁ କହିସାରଲୁନ। 5-6 ବର୍ଷ ଧରି ଆମେ ଯାଇକରି ସବୁନେ କଲେକ୍ଟର ଠାନ କହିନୁ, ସବୁ ଠାନ କହିସାରଲୁନ, ଏମଏଲଏ ଠାନକେ ଯାଇଥିନୁ, ସବୁ ଠାନକେ ଯାଇଛୁଁ, ଫେର୍ ବି ଆମର୍ ଗାଁକେ ନି ଦେଖବାର୍ କିହେ। ଆମର୍ ଗାଁରେ ପାନିର୍ ଏତେ ଅସୁବିଧା ହଉଛେ ଯେ କିନି ଇ ନଦୀକେ ଆସୁଛୁଁ, ବାଏଲ୍ କାଢୁଛୁଁ ଆର୍ ପାଏନ୍ ନଉଛୁଁ। କେନେ ଗାଧୁଛ? ଇ ନଦୀ ନ ଗାଧୁଛୁଁ। ଏତେ ପାଏନ୍ ଗାଡ଼କେ ପଡ଼ିଗଲାନ, ଫେର୍ ବି ଆମେ ଖାଲ୍ କୁଡ଼ିଛୁଁ। ଆମର୍ ଗାଁଥି ତ ପାଏନ୍ ଅସୁବିଧା ବେଲେ ଦେଖ, ତିନିଟା ନଲକୁଆଁ ଅଛେ, ଗୁଟେ ନଲକୁଆଁ ଚଲୁଛେ। ପାଏନ୍ ଖାଇବାର୍କେ ଅସୁବିଧା, ଗାଧବାର୍କେ ଭିଲା ଅସୁବିଧା। ଇଟା 3 କିଲୋମିଟର ପାଏନ୍ ନେଇ ଆଉଛୁଁ ଛୁଆ ଛାଡ଼ି କରି। ରାତି 3 ବଜେନୁ ପାଏନ୍ ମାରି ଆଏସୁଁ। ଯଦି ଚାର୍ ପାଞ୍ଚ ଲୋକ୍ ମାରି ଦେଇଥିବେ ନ ବେଲେ ସେ ପାଏନ୍ ନି ପାଉଁ, ଫେର୍ ଫିରି ଯାଏସୁଁ ଛୁଆଟାକେ ଧରିକରି। ସେଥିର୍ଲାଗି ଝଗଡ଼ା ଫଗଡ଼ା ବହୁତ୍ ଲାଗୁଛୁଁ। ଆମର୍ ଗାଁରେ ପିଇବାର୍ ପାଣି ଅଭାବ୍, ଗାଧବାର୍ ପାଣି ଅଭାବ୍, ଛୁଆମାନେ ଝାଡ଼ା ଫାଡ଼ା, ସଭେ ବଡ଼୍ ଲୋକ୍ ବି ଝାଡ଼ା ହେଇଯାଉଛୁଁ। ଯାହାକେ ଦେଖ ସୁଜା ସେଲେନ୍ ଲାଗୁଛେ, ଗରମରୁ ଝାଡ଼ା ହେଇଯାଉଛୁଁ କିନି। ଆମର୍ ଗାଁ ଛୋଟ୍ ଗାଁ, ଆମେ ହସ୍ପିଟାଲ୍କେ ନି ଯିବାର୍ ଯେ ଆମର୍ ଗାଁ ଆଦେ ଭଲ୍ ଅଛନ୍ ବୋଲିକରି କହୁଛନ୍। ହେଲେ ପିଇବାର୍ ଖାଇବାର୍ ସବୁ ଅସୁବିଧା। ଗାଡ଼ିରେ ପାଣି ଆନି ଦଉଥିଲା ଯେ ବିଲ୍ ସେ ପାଏନ୍ ବିଲ୍ ନି ଆନି ଦେଲା। ସରପଞ୍ଚ ପାଣି ଦଉଥିଲା ନି ହେଲେ। ବଗବାହାଳି ଗାଁର ଲୋକେ ପାଣି ଟିକେ ପାଇବା ପାଇଁ ହନ୍ତସନ୍ତ। ବର୍ତ୍ତମାନ ଗ୍ରୀଷ୍ମ ଋତୁ ଚାଲିଥିବା ବେଳେ କେବଳ ପିଇବା ପାଣି ନୁହେଁ, ଯେଉଁଠି ଚୁଆ ଭଳି ପାଣି ଟିକେ ଅଛି, ସେଠାରେ ଗାତ ଖୋଳି ଗାଧୁଆ ପାଧୁଆ କରୁଛନ୍ତି। ସମସ୍ୟା ଶୁଣିବା ପରେ ବ୍ଲକ ପ୍ରଶାସନ କହିଛନ୍ତି, ଖୁବ୍ ଶୀଘ୍ର ପାଣିର ବ୍ୟବସ୍ଥା କରାଯିବ। ସରପଞ୍ଚ ଯଦି ଆକ୍ରୋଶମୂଳକ ଭାବେ କୌଣସି କାର୍ଯ୍ୟ କରିଥାନ୍ତି, ଆଲୋଚନା କରିବେ ବୋଲି କହିଛନ୍ତି ବିଡିଓ। ଟିନ୍ ବସେଇକରି ନଦୀ ସେରା ପାଏନ୍ ଛେଦେଇ ଛେଦେଇ କରି ଗାଧୁଛୁ, ଛୁଆମାନକୁ ବି ଗୁଧଉଛୁ ଯେ ସେରା ଗରମ ହେଇଯାଉଛେ, ଝାଡ଼ା ହେଇଯାଉଛନ୍, ଝାଡ଼ା ବାନ୍ତି ହେଇଯାଉଛନ୍, ବହୁତ ଅସୁବିଧା ହଉଛନ୍। ଯେତେ ଦିନ ଆମେ ଯେନିକେ ଗଲେ ବି କେହେନି ଲୋକ୍ ଶୁନବାର୍ ନି, ସରପଞ୍ଚ ଶୁନବାର୍ ନି, ମେମ୍ବର ଶୁନବାର୍ ନି। ଇଟା ପାଟନାଗଡ଼ ବି ଅଫିସ୍ ମନକେ ଗଲେ ଗଲା କିଏ ନି ଶୁନବାର୍ ନି। ହେଲେ ବି 10-12 ବରଷ ହେଲାନ ସବୁଦିନ ଧଉଛୁ, କେବେ ସୁବିଧା ସୁଯୋଗ ଆମର୍ ଗାଁକେ ମିଲବାର୍ ନି। ଯଦି ସେନ ଏମର୍ଜେନ୍ସି ଅଛେ ତ ସେଠି ଆମର ଜେଇ ଯାଇକି ସେ ମାନେ ଇନ୍ସପେକ୍ସନ୍ କରିଦେବେ। ତାପରେ ଯଦି ଇନ୍ କେସ୍ ବହୁତ ଜରୁରୀ ଅଛେ ବୋଇଲେ ଆମେ କାଲି ତାଙ୍କୁ ମାନେ ପାଣି ଯୋଗାଇ ଦେବାର୍ ଲାଗି ସବୁ ବ୍ୟବସ୍ଥା କରିଦେମୁ। ଭିଲେଜ୍ ୱାଇଜ୍ ବି ସ୍କିମ୍ ଅଛି ଆଉ ମେଗା ସ୍କିମ୍ ବି ଅଛି। ତ କେନ୍ସି ଜାଗାରେ ଯଦି ସେଟା ଇନକ୍ଲୁଡ଼ କରା ନାହିଁ, ଆମେ ତାଙ୍କର ଏସଡିଓ ସହିତ କଥା ଲାଗିକରି ସେ ଜାଗାରେ କେମିତି ପାଣିର ବ୍ୟବସ୍ଥା ହେବ ଟିକେ ଆମେ କଥା ଲାଗିଦେମୁ। ଲୋକଙ୍କୁ ସ୍ୱଚ୍ଛ ପିଇବା ପାଣି ପାଇଁ ସରକାର ଲକ୍ଷ ଲକ୍ଷ ଟଙ୍କା ଖର୍ଚ୍ଚ କରୁଛନ୍ତି, କିନ୍ତୁ ବଗବାହାଳି ଗାଁରେ ଦେଖିବାକୁ ମିଳିଛି ଏହାର ବ୍ୟତିକ୍ରମ। ବଲାଙ୍ଗୀର ପାଟନାଗଡ଼ରୁ ସଦାଶିବ ସରାଫଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।